କହି ପାରିଲେ ବ୍ରହ୍ମହତ୍ୟା ଗଲା। ବଏଲେ ଇ ଜୀବନ ମରା ଲୋକଟେ ନି, ସେ ଭିତରେ ତ କେଡ଼େ ଆହା କରିକରି ବିଚରା ଭୁକେ ସୁସେ ମରିଛେ ବଏଲା କି କାଣା ଭାବିକରି କହେଲା, କ୍ଷୀର ପାନ ଖୁଆଲା ବେଲକେ ଇତାର ଥୁତନା ଥି ମାରି ଦେଇଥିଲେ ଇ କୃଷ୍ଣଚନ୍ଦ୍ର ଭଗବାନ ନି କେମେ। ଆଗ କହିଦେବ ଇଥିର କାରଣ। ଆହେ ବାପା ମୋର ମଧୁସୂଦନ, ଆହେ ବାପା ମୋର ମଧୁସୂଦନ। କହିଦେବ ଇଥିର କାରଣ। ଆହେ ବାପା ମୋର ମଧୁସୂଦନ, ଆହେ ବାପା ମୋର ମଧୁସୂଦନ। କହିବ ବୁଝାଇ ଆହେ ଭାବଗ୍ରାହୀ, କହିବ ବୁଝାଇ ଆହେ ଭାବଗ୍ରାହୀ। ମାମୁଁ ଗୋ, ଉଗ୍ର ବଲେ ପୁରାଣ ଥିବା ପ୍ରମାଣ, ଉଗ୍ର ବଲେ ପୁରାଣ ଥିବା ପ୍ରମାଣ ବା। ଆହେ ବାପା ମୋର ମଧୁସୂଦନ ଗୋ, ଆହେ ବାପା ମୋର ମଧୁସୂଦନ। ବାବୁ ଗୋ, ବାବୁ। ଯଦି କୃଷ୍ଣଚନ୍ଦ୍ର ଭଗବାନ ବଏଲେ, ଯେନ୍ କଥା ପଚରିଛେଁ, ଇ କଥା ଯଦି କହେଲେ ପରେ ବିଶ୍ୱାସ କରମି କୃଷ୍ଣଚନ୍ଦ୍ର ଭଗବାନ ବୋଲିକରି। ସତେ ଗୋ? ସତେ ଗୋ। ସତେ ବିଶ୍ୱାସ କରବ? ସତେ ବିଶ୍ୱାସ କରମି। କଥା କହିଦେଲେ ତ ବାବୁରେ, କହିଦେମା ତ ବାବୁରେ। ଠିକ ଅଛେ, ତାହେଲେ ତୁମେ ଶୁଣ। କହ, କହ। ଯେ କଥା କହିଲେ ଯିବ ତୁମର ମାଇକେ ଆଣିଦେବ। ହଁ, କଥା କହ ତ। ଆଗ ଶୁଣ ଶୁଣ ଦୂତୀ ସହି, ଶୁଣ ପ୍ରଶ୍ନ ଉତ୍ତର। ଏ ଶୁଣ ଶୁଣ ଦୂତୀ ସହି, ଶୁଣ ଏଥର। ଆଗ ଶୁଣ ଶୁଣ ଯଦି ତୁମର ପ୍ରଶ୍ନ ଉତ୍ତର। ବୁଝାଇ କହୁଛି ଶୁଣ ପ୍ରଶ୍ନ ଉତ୍ତର। ବୁଝାଇ କହୁଛି ଶୁଣ ପ୍ରଶ୍ନ ଉତ୍ତର। ତ ବାବୁ ହୋ, ଶୁଣ ଶୁଣ ଦୂତୀ ସହି, ଶୁଣ ରେ ଥର। ପଚାରିଲ ପ୍ରଶ୍ନ ଶୁଣ ଏଥର। ବୁଝାଇ କହିବି ଆଲୋ ସଜନୀ ମୋର। ଆରେ ବୁଝାଇ କହିବି ଆଗ ସଜନୀ ମୋର। ସ୍ୱର୍ଗର ମିନକା ଅଟେ ସେହି ପୁତୁନା। ସ୍ୱର୍ଗର ମିନକା ଅଟେ ସେହି ପୁତୁନା। ସ୍ୱର୍ଗର ମିନକା ଅଟେ ସେହି ପୁତୁନା। ବୁଝାଇ କହୁଛି ଆଗ ଦୂତିକା ଶୁନା। ବୁଝାଇ କହୁଛି ଆଗ ଦୂତିକା ଶୁନା। ଆରେ କାଣା ହେଇଥିଲେ ଜାଣିଛ? ଆଗ ଇନ୍ଦ୍ର ସଭାରେ ନୃତ୍ୟ କରୁ ଦେଖିଲା। ଅଙ୍ଗରୁ ବସ୍ତ୍ର ତାର ଖସରି ଗଲା। ଇନ୍ଦ୍ର ସଭାରେ ନୃତ୍ୟ କରୁ ଦେଖିଲା। ଅଙ୍ଗରୁ ବସ୍ତ୍ର ତାର ଖସରି ଗଲା। ତେଣୁ ଇନ୍ଦ୍ର ତାକୁ ଶାପ ବିହିଲେ। କରିଛ ପରେ ସେ ଜନମ ଏରା। ଏ ପୁତୁରା ରୂପରେ ତାହା ଅସୁରିଣୀ ହେଲା। ସଜନୀ, ଆମର ଆଜ୍ଞା ଗୁଟେ ଆସିକରି ଏବଂ ଗୁରୁଜନ ଗୁଟେ ଆସିକରି ଦୂତୀ ଏବଂ କୃଷ୍ଣ ମାଷ୍ଟର କିଛି ମୁଦ୍ରା ଅର୍ପଣ କରିଛନ୍। ଭଗବାନ ତାଙ୍କର ଚଲା ପଥରେ ପୁଷ୍ପ ବୃଷ୍ଟି କରୁ, ବଡ଼ ଆନନ୍ଦ କେବା। बोलो भाई प्रेम से। ତାଙ୍କର ସହ ପରିବାରକୁ ଘଣ୍ଟ ଗୁଡ଼େଇ ରଖିଥାଉ, ବଡ଼ ଆନନ୍ଦ କେବା। ତାଙ୍କର ଚଲା ପଥରେ ପୁଷ୍ପ ବୃଷ୍ଟି ହୋ, ବଡ଼ ଆନନ୍ଦ କେବା। बोलो भाई प्रेम से। ସେତେବେଲେ ଇନ୍ଦ୍ର ବିହିଲେ ମେନକା ତାକୁ ରଦଲି କରିଲେ। ଏହି ଶଙ୍ଖ ଯେବେ ଇନ୍ଦ୍ର ତାକୁ ବିହିଲେ, ମେନକା ପାଦ ତଲେ ଅଲି କରିଲେ। ସଂକଟ ଦେଲ ପ୍ରଭୁ ହେଲା କୃପାର। କେମନ୍ତେ ମୁକୁତି ପାଇବି ହେ ନିସ୍ତାର। କେମନ୍ତେ ମୁକୁତି ପାଇବି କହ ଉତ୍ତର। ତ ଯେତେବେଲେ ପଚରିଛନ୍, ହେ ପ୍ରଭୁ, ମତେ ତ ଶାପ ବିହିଲ, ହେଲେ ଇଟା ଉତ୍ତର, ଏଥିରୁ ମୁକ୍ତି କେନ୍ତା ପାଇମି ବୋଲିଛନ୍। ସେ ବେଲେ ଇନ୍ଦ୍ରଦେବ କହିଛନ୍, ଆଗୋ ସ୍ତନରେ ତ ବିଷ ସତେ ରହିବ ଜାରା। ମାତା ରୂପେ କ୍ଷୀର ତୁ ଦେବୁ ଗୋ ପୁରା। ତୋର କ୍ଷୀର ଖାଇ ସତେ ତୋତେ ମାରିବ। ଆଗୋ ତୋର କ୍ଷୀର ଖାଇ ସୁନା ତୋତେ ମାରିବ। ତେଣୁ କରି ବୈକୁଣ୍ଠକେ ତମେ ଆସିବ। ଦ୍ୱାପରରେ ଜନ୍ମ ହେବ ସେଇ କୃଷ୍ଣ। ତେଣୁ କରି ତତେ କରିବ ନାଶନ। ସଜନୀ, ତମେ ଯେନ୍ କଥା କହେଲ, ହଁ। ଏ କଥା କହିଦେଲେ ତୁମେ ହେଲା କେନ? ମାମୁଁ, ମନକେ ପାଇଲା? କେନ୍ତା ନାଇଁ ହେଲା? ତୋର ହେଲା ବୋଲେ ଦେଖ। ମୋର ହେବାରଟା ହେଲା। ହେଲା ପରେ। ତାହେଲେ ଯ ସଜନୀ। ଯା ଗୋ ବାବୁ। ଉଆ, ଉଆ। ତୁମର ମାଇକେ ଆଜି ଆଣିଦେଲି ଯେ ଚଲେ। ହଁ, ହଁ, ସଜନୀ। ଆଜି ତମେ ଆଣିଦେଲେ ଯା ଚଲେ। ଯା ଗୋ ବାବୁ। ଦେଖୁଛ କାନ୍ ନା, ଦୁସରା ଟାଇମ ହେଇଯାଇଛେ ଆଜି ଦୁସରା। ହଁ, ସଜନୀ, ଯେ ତମେ ତୁମର ମାଇ ନିକେ ଯିବାଟା ଯିମି। ହଁ, ସଜନୀ। ହେଲେ ମୁଇଁ ଜାଣା ବେଲେ ତାଣା ଦେଇ ପାରବ? ଆଗ ତମେ ଜାଣା ବେଲେ ତାଣା ଦେମୁ। ନା ଗୋ, ଜାଣା ବେଲେ ତାଣା ଦେବ? ହଁ, ହଁ। ମାମୁଁ, ତାହେଲେ କହେସି ପିଲା କେନେ କେଁ? ଆହା, ମୋର ରସିଆ ପିଲା। ଆହା, ମୋର ରସିଆ ପିଲା। ହଁ। ଆ ରାଧାଣୀ ଦେବୀ ଜବାବ ହେଲା, ଗୁନା ପଡ଼ଲା ଗୋ, ଜବାବ ହେଲା ଗୋ। ମତେ କାଣା ଲାଜ ଦେବ ଭଲା ରସିଆ ଗୋ। ତମେ ଯାହା କହେବ ତାହା ଦେମୁ ସଜନୀ। ସତେ ଦେବ? ତମେ ଆମକେ ମାଝୁଲା ନାଇଁ କର। ତମେ ଯେନ୍ଟା ବୋଲବ ହେଟା ଦେମୁ। ଏ ମା ପିଲା, ମହାନ୍ତ ଭଲସେ କହ। ହଁ ବାବୁ ଗୋ, ଆହା, ମୋର ରସିଆ ପିଲା। ଆହା, ମୋର ରସିଆ ପିଲା। ଅସ୍କଟିଆ ଗଗ ଲାଗଲା ବୋଲୁଛେ। ମୁଇଁ ଗଗ ଲାଗଲା ବୋଲ। ସତେ ଆନିଦେବା କାଁ ଗୋ? ହଁ ସଇନି। ଆହା ମୋର ଦୂତିକା ସୁନା। ରାଧା ନିଜେ ବୁଝା ମୋର ସଦନରେ। ତାହା ମାଗୁ ଦେବୀ ତାହା ଧନ ସଜନୀରେ। ବାବୁ ଗୋ। ୱା, ୱା। ମୁଇଁ ଜାଣା ଜାଣା ବୋଲେ ତାଣା ଜାଣା ଦେବ। ତମେ ଯେନ୍ଟା ବୋଲବ ହେଟା ଦେମୁ ଗୋ। ତମର ମୁଡ୍ ଖାଇମି ବୋଲ ତ। କାଁ ହେଲା ଯେ ମୁଡ୍ ଖାଇମୁ ଗୋ ତମର? ନା ଗୋ ମାମୁ, ମତେ ନାହେଲେ ବିଶ୍ୱାସ ନାଇଁ ଲାଗେ। ନାଇଁ ପିଲା, ମାଇଝି ପିଲାକର ମୁଡ୍ ନି ଖାଏ ଗୋ। ହେନ୍ତା ବୋଲୁଛୁ ଯେ ବାବୁ ଗୋ। ୱା, ୱା। ଆଗ ସିନ୍ଦୁର କଜଲ ଡିସ୍କୋ ଫିତା। ଆର୍ ସିନ୍ଦୁର କଜଲ ଡିସ୍କୋ ଫିତା। ଆର୍ ଆରୁ ଆନି ଦେବ ଗୁଡ଼ର ଲିତା, ଗୁଡ଼ର ଲିତା ଗୋ। ନା ଗୋ, ଏଇ ଗୁଡ଼ର ଲିତା ବୋଲେ କାଣା ଗୋ? ଗୁଡ଼ର ଅଲତା ଦେବ। ଓ, ଅଲତା ବୋଇଲ? ଅଲତା ନାଇଁ ମାଗଲେ ଘରୁ ବାହାରେ ନାଇଁ ନା ଗୋ ମା। ଇ ମାମୁ, ମାମୁ। ହଏ ଗୋ। ମୁଡ୍ ଗାଡ଼ି ଦେଲେ ମା ମିତା ଦିଶୁଛୁ। ହେନ୍ତା ତ ବାବୁ ଗୋ। ୱା, ୱା। ଆଗ ସିନ୍ଦୁର କଜଲ ଡିସ୍କୋ ଫିତା। ଇ ସିନ୍ଦୁର କଜଲ ଡିସ୍କୋ ଫିତା। ଆର୍ ଆରୁ ଆନି ଦେବ ଗୁଡ଼ର ଲିତା, ଗୁଡ଼ର ଲିତା ଗୋ। ଆମର ଯୁଗେ ଯୁଗେ ଥିବା କଥାର ସିଆରେ। ଆମର ଯୁଗେ ଯୁଗେ ଥିବା କଥାର ସିଆରେ। ଆହା ଦୂତିକା ଶୁଣ, ଆହା ଦୂତିକା ଶୁଣ, ଯାହା କହିଲ ଆନି ଦେମି ମୋର୍ ଧନରେ। ଆରୁ କିସ ମାଗୁଛୁ ମୋହନ ସଜନୀରେ? ଆରୁ କିସ ମାଗୁଛୁ ମୋହନ ସଜନୀରେ? ସୟନୀ। ଉଏ, ଉଏ। ତମେ ଯେତେ କହଲେ ସବୁ ଆନିଦେମି, ହେଲା? ଆନିଦେବ ତ? ହଁ, ହଁ। ହେନ୍ତା ହେଲେ ତୁମେ କେନେ ଥିବ ଗୋ ବାବୁ? ସୟନୀ, ଉଏ। ତମେ ତ ଜାନିଛ ମୁଇଁ ଛୁଆ ଦିନ ହେ କଦମ ଗଛ ତଲେ ଥିସି ସବୁବେଲେ। ହେନେ ଥିବ? ମୁଇଁ ହେ କଦମ ଗଛ ତଲେ ଥିସି। ଦେଖ, ହେନୁ କେନ୍ କେନ୍ ଆଡ଼େ ଯିବ ନି। ନାଇଁ ସୟନୀ, ମୁଇଁ କେନ୍ କେନ୍ ଯାଏ, ମତେ ଆସଲେ ହେନେ ଏକା ଡାଇରେକ୍ଟ ପଳେଇ ଆସେ। ମୁଇଁ ବୁଢ଼ା ବୁଢ଼ୀ ଲୋକ୍ ବାଟ ଗୁନ୍ଦଲି ଯିମି ନା ଗୋ ମାମୁ। ନାଇଁ, ମୁଇଁ କହୁଛେ ଆମରି ବୁଟାନେ ଥିବା। ଯେ ବାବୁ ଗୋ। ଉଆ, ଉଆ। ଇ କଦମ ତଲେ ଟାକିଥିବୁ ସୁନା ଗୋ, ହେ ମୋର୍ ରଜା ଗୋ, ମୁଇଁ ଆନମି ରାଧିକା। ସତେ। ଇ କଦମ ତଲେ ଟାକିଥିବି ରାନୀ ରେ, ଏ ମୋର୍ ଦୂତୀ ଗୋ, ଧରି ଆନବୁ ରାଧିକା। ହଏ, ହଏ, ବାବୁ ଗୋ। ଉଏ, ଉଏ। ଇ କଦମ ତଲେ ଟାକିଥିବୁ ସୁନା ଗୋ, ହେ ମୋର୍ ରଜା ଗୋ, ମୁଇଁ ଆନମି ରାଧିକା। ଇ କଦମ ତଲେ ଟାକିଥିବି ଦୂତୀ ଗୋ।